विक्रम सर ଆପଣ ସାର୍ ଆପଣ ଘର କୋଉଠି? बालीगुड़ा ବାଲିଗୁଡ଼ା। ସାର୍ ଆପଣ ଓମ୍ ଫାର୍ମାସି କେବେଠୁ ନେଲେଣି ମେଡ଼ିସିନ? मु मासेला ମାସେ ହେଲା ନେଲେଣି। ଆପଣ ସାର୍ ଆଗରୁ ମେଡ଼ିସିନ ନେଉଥିଲେ ଏଠୁ ନେଉଥିଲେ ଫରକଟା କ'ଣ ରହୁଛି? କ'ଣ ସୁବିଧା ପାଉଛନ୍ତି? आगर मेडिसिन जो भी नहीं कोडी कोडी मिले कोडी मिले नहीं किंतु एठी सब जगह मिले कस्टमर भी तो व्यवहार भी भलो मिलुची। ଆଜ୍ଞା ଆଉ କ'ଣ ସୁବିଧା ଆପଣ ଲେଖିବାକୁ ସୁବିଧା ଦେଉଛନ୍ତି? हां सब तो सब आगे को प्रकार के देखिया जो ताको बोतल दउनु सब प्रकार के तो फैसिलिटी भलो मिलुची। ଆଜ୍ଞା ସାର୍ ଆମର ରହୁଛି ସପୋଜ ଆପଣ ମେଡ଼ିସିନ ଆପଣ ନେଉଛନ୍ତି କୋଉଟା ଆମର ମିଳୁନି ପିଲା ଆପଣ ଆରେଞ୍ଜ କରିଦେଉଛନ୍ତି? हां मेडिसिन मते गला मासरे मोर मेडिसिन पई मते घंटे जगियो पडला किंतु अरेंजमेंट करी मते आनी की देइला। ठीक ଅଛି ଆଜ୍ଞା ଆଉ ମୁଁ କହିଲି ସାର୍ ସପୋଜ ଆପଣ ଭିଡ଼ିଓ ଟାଇମ୍ରେ କଷ୍ଟମର ଅଛନ୍ତି ଆପଣଙ୍କୁ ସେତିକି ଆପଣ ମେଡ଼ିସିନ ଠିକ୍ ଠାକ୍ ଦେଉଛନ୍ତି ନା ଦେଇପାରୁନାହାନ୍ତି କି ଆପଣ ପଳେଇଛନ୍ତି ଫେରିକି? ना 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 मते अपेक्षा करू करियो मते भलो फैसिलिटी मिलुची मते मेडिसिन मिलुची। ଠିକ୍ ଅଛି ଧନ୍ୟବାଦ ସାର୍ ଆପଣ